ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་རིན་པོ་ཆེ་ལྷན་རྒྱས། ཚོགས་གཙོ་ཀ་བཀྲ་ཤིས་དབང་རྒྱལ་ལེ་དང་། ཏེ་ནེ་ཚོགས་མི་ལྷན་རྒྱས། ཏེ་ན་ཙོགས་ལ་ཏེ་ནེ་གསུང་ཆོས་གནང་མཛད་མཁན་ནི་དགེ་བའི་བཤེས་གཉེན་ལྷན་རྒྱས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ། ཏེ་ནེ་མདང་ང་ཏང་ཏེ་ནེ་རྗེ་བཙུན་སྒྲོལ་མའི་ད་ཏེ་ནེ་བདེན་པ་ད་མདང་ང་ཏང་ཐུན་མོང་མ་ཡིན་པའི་ཏེ་ནེ་གདུལ་བྱའི་ངོར་ད་ཐུན་མོང་མ་ཡིན་པ་ཞུ་ན་ཏེ་ནེ་བདེན་པ་ད་ང་ཏང་མི་ཕལ་པ་དང་ཧ་ལེ་ཏེ་ནེ་ང་ཏང་འཛམ་བུ་གླིང་པའི་མི་དང་ཐུན་མོང་མིན་པ་ཏེ་ནེ་ང་ཏང་ད་དག་སང་ཏེ་ནེ་ཅི་ཞུ་ན་ཀ་ཏོ་གསང་བདག་ཕྱག་ན་རྡོ་རྗེ་ཏེ་ནེ་ལྕང་ལོ་ཅན་དུ་ཏེ་ནེ་རྒྱལ་པོ་ཨིནྡྲ་བོ་དྷི་ཡ་སྤྲུལ་ལ་མཛད་མཁན་དང་ད་ཏེ་བོ་ཚང་མ་བདེན་པའི་ཏེ་ནེ་ཐུན་མོང་མ་ཡིན་པའི་ངོར་ཏེ་ནེ་སྒྲོལ་མའི་རྒྱུད་གསུང་ང་མཛད་མཁན་ཅིག་དང་འོ་ད་དེ་རིང་ཏེ་ནེ་ང་ཏང་ཐུན་མོང་བ་ཞུ་ནོག། ད་ལེ་ཐུན་མོང་ང་ཏང་གདུལ་བྱ་ཐུན་མོང་བ་ཞུས་ཏེ་མདང་ཏེ་ནེ་ང་ཏང་གདུལ་བྱ་ཐུན་མོང་བ་མེན་ནོག་ཞུ་ནོག། ད་ཏེ་བོ་ཏེ་ནེ་བདེན་པ་ད་ང་ཏང་ཙ་པིག་ཞིག་ཏེ་འུན་དཀགས་པོ་ཞུ་ན་དཀགས་པོའང་མ་ནོག། ད་ཨི་ཟུག་ག་ཏེ་ནེ་ཐུན་མོང་དང་ཐུན་མོང་མ་ཡིན་པ་ཞུ་མཁན་བོ་འོ་ཏོ་ཞུ་ནོག་ཧ་ལ་ལེ། ཀ་མན་ཨན་ཀ་མན་ཞུ་བ་ཙོགས་ཤིག་ད་ང་ཏང་ད་དེ་རིང་ཏེ་ནེ་ཐུན་མོང་དུ་ཞུ་ན་ཏེ་ནེ་ང་ཏང་ད་འཛམ་བུ་གླིང་དུ་ང་ཏང་མིའི་འགྲོ་བ་སེམས་ཅན་ཚང་མ་ཧ་ལ་ད་ཨིན་ཟོ་ད་དང་ཨིན་ནོག་པ། ཏེ་བོ་ཙ་པིག་ཞིག་ཏེ་ནེ་ཅི་ག་སྐྱོད་ད་ནོག། ད་དེ་རིང་ཏེ་ནེ་ཐུན་མོང་དུ་ཞུ་ན་ཏེ་ནེ་ང་ཏང་སེམས་ཅན་པ་ད་ཙམ་ཞིག་ཡོད་ན་ཐུན་མོང་དུ་ཀ་ཏེ་ནང་ནའང་ཏེ་ནེ་ང་ཏང་སེམས་ཅན་ཚང་མ་གདུལ་བྱ་གུན་ནི་ཏེ་ནེ་ངོར་གཟིགས་ཏེ་ང་ཏང་ཏེ་ནང་ན་འཛམ་བུ་གླིང་པ་ཧ་ལ་ལེ། ཏེ་ནེ་འཛམ་བུ་གླིང་ཡ་ཏེ་ནེ་སྒྲོལ་མའི་རྒྱུད་པོ་ཀ་ཟུག་ག་དར་ར་མཛད་ཀྱག་ཞུ་མཁན་ཅིག་དང་མདང་ཏེ་ནེ་ང་ཏང་བདེན་པའི་ཏེ་ནེ་པོ་ཏ་ལ་དང་ཏེ་ནེ་གྲུ་འཛིན་ཕོ་བྲང་ཞུ་མཁན་དང་ཏེ་ནེ་ང་ཏང་ད་ཅི་ཞུ་ན་ཏེ་ནེ་ད་དག་ས་ང་ཏང་ལྕང་ལོ་ཅན་ཚང་མའོ་ཏེ་ནེ་ང་ཏང་ཞིང་ཁམས་ཙོགས་ནོག། ཏེ་ཚང་མ་ད་ཞིང་ཁམས་ཨིན་ནོག། ཏེ་རུ་ཏེ་ནེ་ང་ཏང་ལེབ་ཅེས་དང་ཏེ་ཀ་མ་ཨི་ད་མ་ནེ་དག་ས་ང་ཏང་ལས་དང་པོ་བའོ་ནི་མི་གུན་ཏེ་ནེ་ཏེ་ཀ་ཕེབས་ཤེས་པོ་མ་དཀགས་པོ་ཞིག་ཡོད་ཀྱག། འོ་ད་ཏེ་བོའི་ཕི་ཡ་ཏེ་ནེ་ང་ཏང་ང་པ་སྒྲུབ་པ་ཉམས་ལེན་མང་པོ་ཞིག་མཛད་དེ་ཏེ་ནེ་སེམས་རྒྱུད་འདུལ་ཏེ་ཏེ་ནེ་རྟོགས་པ་མངོན་དུ་ཏེ་ནེ་ན་ཚ་མཐོན་པོ་ཞིག་ག་ལེབ་སྟེ་མ་ནེ་ང་ཏང་ཏེ་ཀ་ཕེབས་ཉན་ཅེས་མ་ནོག། འོ་ད་དེ་རིང་ཏེ་ནེ་ང་ཏང་འཛམ་བུ་གླིང་ཏེ་རུ་བ་ཏེ་ནེ་སྒྲོལ་མའི་རྒྱུད་ཧ་ལ་ང་ཏང་ཏན་ཏྲའོ་རྒྱུད་པོ་ཀ་ཟུག་ག་དར་ཀྱག་ཏེ་སྐོར་ཞུས་ཏེ་ཨིན། འོ་ད་དེ་རིང་ཏེ་ནེ་ང་ཏང་འཛམ་བུ་གླིང་ཡ་ཏེ་ནེ་ང་ཏང་མིའི་ཡུལ་དུ་ཏེ་ནེ་སྒྲོལ་མའི་ཏེ་ནེ་རྒྱུད་ཀ་ཟུག་ག་དར་ར་མཛད་ཀྱག། ད་རྒྱུད་ཞུ་ཅེས་དོན་དག་པོ་ད་སྒྲོལ་མའི་ཏེ་ནེ་གསུང་ཙོགས་པོ་ཧ་ལ་ལེ། ཏེ་ནེ་སྒྲོལ་མའི་ང་ཏང་ཏན་ཏྲ་གསུང་པོ་ཀ་ཟུག་ག་ཏེ་ནེ་ད་ཨི་བོ་ང་ཏང་རྒྱུད་ཞུ་ན་ད་ཡང་གསང་སྔགས་སི་ཉམས་ལེན་ནོག་ཧ་ལ་ལེ། འོ་ད་ཏེ་ཡང་ན་རྒྱུད་སྡེ་བཞི་ཞུས་ཏེ་ཡོད་དེ་ནོག། ད་ཏེ་ཡང་ནའང་ད་ང་ཏང་འཛམ་བུ་གླིང་ཡ་དར་ཅེས་པོ་ཁོ་རང་ཏེ་ནེ་བདག་ཅག་གི་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་ནེ་སྐུ་མྱ་ངན་ལས་འདས་ཏེ་ལོ་300་ཞིག་ནེ་ཏེ་ནེ་ང་ཏང་དག་ས་ད་ཉན་ཐོས་པ་ཏེ་ནེ་ད་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་ཏེ་ནེ་ཉན་ཐོས་རྣམས་ཀྱི་ཧ་ལ་ལེ། ཏེ་ནེ་ཁོང་གི་སློབ་མ་རྣམས་ཀྱི་ཏེ་ནེ་ཤར་བ་ཀ་རྣམས་ཀྱི་ཁོང་ནི་སློབ་མ་ཚང་མས་ཏེ་ནེ་བཀའ་བསྡུ་མཛད་ཀྱག་པ་ལ། ད་བཀའ་བསྡུ་ཞུ་ན་ཅི་ཞུ་ཀྱག་ཟེར་ན་བཀའ་བསྡུ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་དགོངས་པ་རྫོགས་ཏེ་ཏེ་ནེ་སངས་རྒྱས་ཀྱི་ཏེ་ནེ་གསུང་བ་ཡང་བསྐྱར་ང་ཏང་ཏེ་བ་ཏེ་ནེ་ཙ་པིག་ཉམས་སྟོད་ན་ཏེ་བོ་ནི་ཡང་སླར་གསོ་མཛད་ཅེས་ཧ་ལ་ལེ། འོ་ལེ་ཏེ་ནེ་ཏེ་བོ་ཏེ་ནེ་ཨིན་ནོག་མེན་ནོག་ད་ཀ་བོ་ཏེ་ནེ་ཏེ་བོ་ཏེ་ནེ་གཅིག་དང་གཅིག་ང་ཏང་ད་དྲི་བ་དྲིས་ལན་དང་ཏེ་ནེ་ང་ཏང་མི་མང་ཏེ་ནེ་མང་པོ་ཞིག་འཛོམས་ཏེ་ཏེ་ནེ་སངས་རྒྱས་སི་གསུངས་པ་ཡང་བགྲོ་གླེང་མཛད་དེ་ཧ་ལ་ལེ། འོ་ཏེ་བ་ཏེ་ནེ་ང་ཏང་བཀའ་བསྡུ་ཞུ་ནོག། ད་བཀའ་བསྡུ་ཞུ་ཅེས་སི་དོན་དག་པོ་སངས་རྒྱས་བཅོམ་ལྡན་འདས་ཀྱིས་གསུང་བ་མཛད་མཁན་ཆོས་ཀུན་མི་ཉམས་གོང་འཕེལ་ཡར་རྒྱས་སལ་ཅེས་སི་ཕི་ཡ་ཏེ་བཀའ་བསྡུ་མཛད་ཀྱག། འོ་ཏེ་བ་ཏེ་ནེ་དག་ས་ང་ཏང་ཨིང་ལིཤ་ན་ཏེ་ནེ་ Buddhist Council ཟེར་ཏེ་ First Buddhist Council, Second Buddhist Council, Third Buddhist Council ཞུས་ཏེ། ཏེ་ནེ་དག་ས་ང་ཏང་ཉན་ཐོས་པོ་ནི་ཏེ་ནེ་ Fourth Buddhist Council ཟེར་ཏེ་ཏེ་ནེ་བཀའ་བསྡུ་དང་པོ་གཉིས་པ་གསུམ་པ་ཞུན་ཅིག་ནང་ཏེ་ཟུག་ག་ཏེ་ནེ་མཛད་ཀྱག། ད་ཏེ་ནེ་ང་ཏང་བཀའ་བསྡུ་དང་པོ་ཏེ་ནེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་ནེ་ང་ཏང་སྐུ་མྱ་ངན་ལས་འདས་པའི་ཏེ་ནེ་མ་ནེ་ཁོ་རང་ཏེ་ན་ཟླ་གཅིག་གཉིས་སི་གཞུང་ཙོགས་མཛད་ཀྱག། འོ་ད་ཙོགས་ལ་ཏེ་ཙོགས་ལ་ཏེ་ནེ་བཀའ་བསྡུ་འགྱངས་འགྱངས་ནེ་འོ་ཟུག་ག་མཛད་ཀྱག་ཞུ་ནོག་ཧ་ལ། ད་ཙ་པིག་ཞིག་དུས་ཚོད་དེ་ང་ཏང་འགྱངས་ཏེ་འོ་ད་འོ་ཏེ་ཟ་ནེ་ཏེ་ནེ་བཀའ་བསྡུ་གསུམ་པའི་སྐབས་ཤིག་ག་ཞུ་ནོག། ད་བཀའ་བསྡུ་གསུམ་པ་ཧ་ལ། སལ་ཚར་པའི་སྐབས་ཤིག་ག་ཏེ་ནེ་ཅི་ཡོད་ཀྱག་ཞུ་ན་ཐེག་པ་ཆེན་པོའི་མདོ་སྡེ་ཞུ་ནོག། ད་ང་ཏང་ད་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་ཐེག་པ་ཆེན་པོའི་མ་ཧཱ་ཡ་ན་ཧ་ལ་ལེ། ཏེ་ནེ་ང་ཏང་བྱང་ཆུབ་སེམས་དཔའི་ཐེག་པ་ཐེག་པ་ཆེན་པོའི་ཏེ་ནེ་མདོ་སྡེ་གུན་སུ་ཏྲ་གུན་ཏེ་ནེ་མང་ཆེ་བོ་ཏེ་ནེ་ལྷ་མདང་ཞུ་ཡ་ཙོགས་ལ་ཀླུ་ཏེ་ནེ་གནོད་སྦྱིན་ཧོ་ལ་ཏེ་ནེ་ཙོགས་ལ་ཏེ་ནེ་ང་ཏང་སྲིན་པོའི་ཡུལ་ལ་ཏེ་ནེ་བཞུགས་ཏེ་ཡོད་ཀྱག་པ། ད་མདོ་སྡེ་ཚང་མ་ཏེ་བཞུགས་མཁན་གུན་ཏེ་ནེ་ང་ཏང་རྒྱ་གར་རི་ཡུལ་ཧ་ལ་ལེ། ཏེ་ནེ་རྒྱ་གར་རི་ཡུལ་ཏེ་ནེ་མ་ནེ་སྣ་མིན་སྣ་ཚོགས་ཤིག་ཏེ་ནེ་འོན་ཏེ་ང་ཏང་ཞུ་ན་ཐ་དད་ཏེ་རུ་ཏེ་ནེ་ཕེབས་ཀྱག་ཞུ་ནོག། ད་ལྷ་ཀླུ་ཏེ་ནེ་སྲིན་པོའི་ཡུལ་ལ་བཞུགས་མཁན་ཚང་མ་ཧ་ལ། ད་ཏེ་ནེ་ཏེ་དང་མཉམ་པོ་ཏེ་ནེ་ང་ཏང་རྒྱུད་སྡེ་བཞི་ཞུས་ཏེ་ད་འོ་ད་སངས་རྒྱས་སི་ཏེ་ནེ་ང་ཏང་གསུང་ང་མཛད་མཁན་བོ་སྔགས་ལ་ང་ཏང་ཏེ་ནེ་མགོ་སལ་ན་ཏེ་ནེ་ཏེ་ང་ཏང་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ཞུས་ཏེ་ང་ཏང་ཏེ་ཟུག་ཤིག་གསུང་ང་མཛད་ཀྱག་ཧ་ལ་ལེ། ད་ཏེ་བོ་ཏེ་ནེ་ཏན་ཏྲ་ཟེར་ཏེ་ཧ་ལ་ལེ། འོ་ཏེ་བོ་ཏེ་ནེ་ང་ཏང་ད་རྒྱུད་སྡེ་བཞི་ཏེ་ནེ་ཀ་ཟུག་ཤིག་ཨིན་ན་ཏེ་རྒྱུད་སྡེ་བཞི་ཚང་མ་ཏེ་ནེ་ང་ཏང་དར་ཅེས་དར་ར་མཛད་ཅེས་ལ་ཀ་རུ་དར་ཅེས་ལ་ཞུ་ན་ང་ཏང་མི་ཡུལ་ལུ་འཛམ་བུ་གླིང་དུ་ང་ཏང་མི་ཏེ་ནེ་འགྲོ་བ་སེམས་ཅན་ཚང་མའི་ཡུལ་ལ་ཏེ་ནེ་དར་ར་མཛད་ཅེས་ལ་ཏེ་ནེ་ཐེག་པ་ཆེན་པོའི་ཏེ་ནེ་ང་ནེ་ཏེ་ནེ་སློབ་དཔོན་མང་པོ་ཞིག་ཏེ་ནེ་ང་ཏང་ཞུ་ན་ཀ་ཏོ་དགེ་བའི་བཤེས་གཉེན་སློབ་དཔོན་མང་པོ་ཞིག་ཏེ་ནེ་ཀུ་ལེ་ཀུ་ལེ་རིམ་པ་བཞིན་ཅིག་ནང་ཏེ་ནེ་ཕེབས་ཏེ་ཧ་ལ་ལེ། འོ་ད་ཏེ་ཀ་ནེ་ཕར་ལ་ཏེ་ནེ་ཁོང་འོ་ཏེ་ཐེག་པ་ཆེན་པོའི་ཏེ་ནེ་སློབ་དཔོན་མང་པོ་ཞིག་གིས་ཏེ་ནེ་གསང་སྔགས་ཏེ་ནེ་ང་ཏང་རྒྱུད་སྡེ་བཞི་པོ་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ཚང་ཀ་འོ་ཏེ་རྒྱུད་སྡེ་བཞི་པོ་ཏེ་ནེ་རིམ་པ་བཞིན་ཚིག་ཚིག་ལ་སལ་ལ་མཛད་དེ་ཏེ་ནེ་སྐྱེ་བོ་མང་པོ་ཞིག་མོལ་ལ་ནོག། ཏེ་ནེ་ང་ཏང་ལེ། འོ་ད་སྐྱེ་བོ་མང་པོ་ཞིག་ཏེ་ནེ་སྔགས་སི་སྒོ་བ་ཞུགས་ག་མཛད་དེ་སྔགས་སི་ནང་ང་ཕེབས་ས་མཛད་དེ་འོ་ད་ཏེ་སྐྱེ་བོ་ཚང་མ་ཏེ་ནེ་གྲུབ་པ་མ་ཐོབ་མཁན་གཅིག་ཀྱང་མེད་ཀྱག་མོལ་འདུག་ག་ལེ། ད་མ་ནེ་ཚང་མ་ལ་ཏེ་ནེ་གྲུབ་པ་ཐོབ་ཀྱག་མོལ་འདུག་ག། སྔགས་ཀྱི་གྲུབ་པ་ཐོབ་སྟེ་ཧ་ལ། ང་ཏང་ཞུ་ན་སིདྡྷི་ཞུ་ན་ད་སིདྡྷི་པྲཱབྟ་ཧ་ལ་ལེ། འོ་ད་བདེན་པའི་ཏེ་ནེ་སྔགས་སི་ཕེབས་པ་མཛད་དེ་ཏེ་ནེ་གྲུབ་པ་ཐོབ་པ་ཤ་སྟག་རྐྱང་ཀ་གྲུབ་པ་ཐོབ་པ་རྐྱང་ཀ་ཕེབས་ཀྱག་ཞུ་ནོག་ད་ལེ། འོ་ད་ཏེ་ནེ་ནང་བཞིན་ཏེ་ནེ་ང་ཏང་འཕགས་པའི་ཡུལ། ད་འཕགས་པའི་ཡུལ་ཀ་རུ་ཞུ་ནོག་ཟེར་ན་རྒྱ་གར་འཕགས་པའི་ཡུལ་ཧ་ལ། ཀ་རུ་བདག་ཅག་གི་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་འཁྲུངས་སའི་ཡུལ་ཧ་ལ་ལེ། ཏེ་རུ་བ་ཏེ་ནེ་ཐེག་པ་ཆེན་ང་ཏང་ཐེག་ཆེན་ཐེག་པ་ཆེན་པོའི་ཏེ་ནེ་ཉམས་ལེན་མཛད་མཁན་ནི་ཏེ་ནེ་ང་ཏང་གདུལ་བྱ་ཚང་མས་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་པེན་ཏེ་ལྟོས་ཞུ་རུ་བ་ལེ། རྗེ་བཙུན་སྒྲོལ་མ་ཏེ་ནེ་ང་ཏང་ལྷུངས་པོ་ཀ་རུ་བ་ལྷུངས་པོ་མེད་ཚེ་ང་ཏང་ས་ན་ཞིག་མ་ནེ་མེད་ཀྱག་པ། འོ་ཏེ་ནང་བཞིན་ལྷུངས་པོ་རྒྱུག་པ་ནང་བཞིན་ལྷུངས་པོ་ལྟར་ཏེ་ནེ་མ་ནེ་ཕྱོགས་ཚང་མ་ལ་རྗེ་བཙུན་སྒྲོལ་མའི་མཚན་སྙན་གྲགས་འོ་ཏེ་ནེ་མ་ནེ་ཁྱབ་སྟེ་ཡོད་ཀྱག་ཞུ་རུ་བ། ད་ཏེ་དུས་ལ་ཐེག་པ་ཆེན་པོའི་ཏེ་ནེ་ང་ཏང་ཅི་ག་མཛད་མཁན་ལྷ་ཚང་མས་ཏེ་ནེ་ཉམས་བཞེས་མཛད་མཁན་གུན་ནི་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་ལྷུང་ལྟར་ཟེར་ཏེ་ཏེ་ནེ་བདེན་པ་ད་ཏེ་ཙམ་ཏེ་ནེ་ཁྱབ་སྟེ་ཡོད་ཀྱག་མོལ་འདུག་བ། ཏེ་ནེ་འོ་ཏེ་རྗེ་བཙུན་སྒྲོལ་མ་ཏེ་ནེ་ང་ཏང་མ་གྲུབ་པའང་ཏེ་ནེ་ཞལ་གཟིགས་བྱུང་མཁན་ནང་ཏེ་ནེ་བདེན་པའི་ཡོད་ཀྱག་མོལ་འདུག་བ། སྤེན་སྐྱོད་ས་ལེ། འོ་ན་ད་ཏེ་ནེ་ཁ་ཅིག་གིས་ཏེ་ནེ་རྗེ་བཙུན་སྒྲོལ་མའི་མཚན་ཧ་ལ་ལེ། མཚན་ཡིན་ང་ད་ཆེ་རྟགས་མ་ཞུ་ན་མིང་མཚན་དྲན་པ་ཙམ་གྱིས་ཏེ་ནེ་ཕྱིའི་བར་ཆད་ནང་གི་བར་ཆད་ཏེ་ཚང་མ་མ་ནེ་ཁོ་རང་སེལ་ཏེ། ཏེ་ནེ་ཕྱི་ནང་གི་བར་ཆད་ཐམས་ཅད་སེལ་ཏེ་མེད་མཁན་ཕེབས་སེ་ཚུགས་པ། རྗེ་བཙུན་སྒྲོལ་མའི་མཚན་དྲན་པ་ཙམ་གྱིས་མཚན་ང་ཏང་ཞལ་ནེ་འབོད་པ་ཙམ་གྱིས་འོ་ལེ། ཏེ་ན་ནང་བཞིན་ཏེ་ནེ་ང་ཏང་འཇིག་རྟེན་ལ་འདས་པ་དང་འཇིག་རྟེན་ལ་མ་འདས་པ་ཞུས་ཏེ་ད་འཇིག་རྟེན་དང་འཇིག་རྟེན་ལ་འདས་ད་ཏེ་ནེ་ང་ཏང་ལྟོས་ཟེར་ན་འཁོར་བ་ཕང་ང་མཛད་མཁན་དང་འཁོར་བ་ཕང་ང་མ་མཛད་མཁན་ཚང་གུན་ལ་ཏེ་ནེ་ང་ཏང་འདོད་དགུའི་དངོས་གྲུབ་ཟེར་ནོག། ད་འདོད་དགུ་ཞུས་ན་ཏེ་ནེ་ང་ཏང་ཅི་བསམ་འགྲུབ་པ་ཧ་ལ་ལེ། ཀ་ཟུག་ཞིག་ང་ཏང་བསམ་པའི་ནང་ང་ཏང་དགོས་སེ་ཏེ་ནང་བཞིན་ཅིག་ཏེ་ནེ་པ་ཕུན་སུམ་ཚོགས་པ། ཏེ་བ་ཏེ་ནེ་འདོད་དགུ་ཞུས་ཏེ་ང་ཏང་ཨི་ཟོ་ཞུ་ན་ཨིང་ལིཤ་ན་འདོད་དགུ་བ་ཏེ་ནེ་ཝིཤ་ཞུ་བ་མི་ར་ཝིཤ་ང་ཏང་མ་ནེ། ཏེ་ནེ་དངོས་གྲུབ་དངོས་གྲུབ་ཙོགས་པོ་ཏེ་ནེ་པ་འདོད་དགུའི་དངོས་གྲུབ་པོ་ཅི་ཚང་མ་ང་ཏང་མ་ནེ་ཅི་བསམ་འགྲུབ་པའི་ཏེ་ནེ་དངོས་གྲུབ་ཏེ་ནེ་ཡིད་བཞིན་དུ་ཏེ་ནེ་མ་ནེ་ཡིད་བཞིན་དུ་ང་ཏང་སེམས་པའི་ནང་བསམ་པ་ནང་བཞིན་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་རིག་སྔགས་ལ་བརྟེན་ཏེ། རྗེ་བཙུན་སྒྲོལ་མའི་དག་ས་ང་ཏང་མན་ཏྲ་བརྟེན་ཏེ་རྗེ་བཙུན་སྒྲོལ་མའི་གསུང་ཟབ་མོ་ཏེ་རྒྱུད་སྡེ་བརྟེན་ཏེ་ཏེ་ཟུག་མང་པོ་ཞིག་ཏེ་ནེ་མ་ནེ་ཁོ་རང་ རིག་སྔགས་ཚང་མ་སྒྲུབ་པ་མཛད་ཀྱག་མོལ་འདུག་ག་ལེ། པད་དེ་ནི་བདེན་པའི་ད་ཞུ་ཅེས་སི་དོན་དག་པོ་དེ་ནི་བ་ལ་འོ་མ་འཇུ་བ་ལྟ་དེ་ནི་བ་ལའང་འོ་མ་ཡོང་བ་ནང་བཞིན་ད་མ་ནི་ཏི་རི་རི་ཏ་ར་ར་མོལ་ཏེ་རོ་ཧ་ལ། འོ་དེ་ནང་བཞིན་ཅིག་དེ་ནི་ང་ཏང་དངོས་གྲུབ་པའང་དེ་ནི་ཅི་ང་ཏང་འཇིག་རྟེན་ལ་འདས་པ་དང་མ་འདས་པ་ཚང་མའི་དངོས་གྲུབ་ཚང་མ་དེ་ནི་དེ་ཟུག་ག་འབྱུང་ཁག་མོལ་འདུག་ག་ལེ། འོ་ད་དེ་རྗེ་བཙུན་སྒྲོལ་མའི་རིག་སྔགས་དེ་ནི་གསང་སྔགས་ཀྱི་དེ་རིག་སྔགས་ལ་བརྟེན་ན་མཛད་དེ་ཡ་ནི་ང་ཏང་ཞུ་ན་མན་ཏྲ་རིག་སྔགས་ལ་བརྟེན་ན་མཛད་དེ་དེ་ནི་གཟུངས་ལ་བརྟེན་ན་མཛད་དེ་དེ་ནི་སློབ་དཔོན་ཀླུ་སྒྲུབ་ཧ་ལ་ལེ། དག་ས་དཔལ་མགོན་འཕགས་པ་ཀླུ་སྒྲུབ་ཡིན་ནོག་པ་ལེ། ང་ཏང་ཨཱརྱ་ནཱ་གཱརྫུན་ཁོང་དེ་ནི་མ་ཕེབས་སེ་སྔོན་ལ་མོལ་འདུག་ག་ད་ལེ། མ་ཕེབས་སེ་སྔོན་ལ་དེ་ནི་གྲུབ་པ་ཐོབ་མཁན་ཧ་ལ་ལེ། བདེན་པའི་ད་ཨ་སི་ལི་དེ་ནི་ང་ཏང་སིདྡྷི་པྲཱབྟ་མཛད་མཁན་གྲུབ་པ་ཐོབ་མཁན་མ་མང་པོ་ཞིག་དེ་ནི་འབྱུང་ཏོག་མོལ་འདུག་ག་དེ་རྗེ་བཙུན་དག་ས་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་དེ་ནི་འཛམ་བུ་གླིང་ང་མ་ཕེབས་སེ་སྔན་ལ་ཡང་འོ་ད་དེའི་སྟེང་ནི་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་པའི་སྐུ་དུས་ལའང་དེ་ནི་གྲུབ་པ་ཐོབ་པ་དེ་ནི་ 5000 ཙམ་ཅིག་བྱུང་པིན་གསུང་བ་མཛད་འདུག་ག་ལེ། དཔལ་མགོན་ཨ་ཅརྱ་ནཱ་གཱརྫུ་ནི་དེ་ནི་སྐུ་རིང་ལའང་དེ་ནི་སིདྡྷི་པྲཱབྟ་སྐྱོད་མཁན་དེ་ནི་གྲུབ་པ་ཐོབ་པ་དེ་ནི་ 5000 ཕའིབ་དེ་ནི་ཐའུ་ཟན་དེ་ནི་ང་ཏང་ཕེབས་པིན་མོལ་འདུག་ག། དེ་ནང་ནའང་དེ་ནི་ང་ཏང་ཁྱད་པར་དུ་ཧ་ལ་ལེ། དེ་དུས་ལ་དེ་ནི་དགེ་སློང་སྡེ་སྣོད་གསུམ་པ་ཡོད་ནོག། ད་པ་དེ་སྡེ་སྣོད་གསུམ་པ་ཞུ་ཅེས་པོ་འདུལ་བའི་སྡེ་སྣོད་ལ་མཁས་པ། མངོན་པའི་སྡེ་སྣོད་ལ་མཁས་པ། དེ་ནི་འདུལ་བའི་སྡེ་སྣོད་ལ་མཁས་པ། ད་སྡེ་སྣོད་གསུམ་པ་དེ་ནི་ཐུགས་མཁས་པ། དེ་ནི་ང་ཏང་དེ་ནི་ཅི་ཞུ་ཟེར་ན་ཧ་ཡ་པཱལ་ཞུ་མཁན་པོ་ཧ་ལ་ལེ། ཧ་ཡ་པཱལ་ཞུ་མཁན་པོ་དེ་ནི་བདེན་པ་ད་ང་ཏང་སྡེ་སྣོད་གསུམ་པ་མ་ནི་ཏྲི་པི་ཊ་ཀ་ར་མ་མཁས་པ་ཞུ་ཡོད་ཀྱག་པ། དེ་ནི་ཁོང་དེ་ནི་ཅི་ཡོད་ཀྱག་ཟེར་ན་ཁོང་དེ་ནི་དག་ས་ང་ཏང་གསང་བདག་ཕྱག་ན་རྡོ་རྗེ་ཧ་ལ་ཀའོ་ང་ཏང་བཛྲ་པཱ་ཎི་དེ་ནི་གསང་བདག་ཕྱག་ན་རྡོ་རྗེ་དེ་ནི་ཞལ་གཟིགས་ས་མཛད་མཁན་ནི་དེ་ནི་བྲམ་ཟེ་གུ་ཡ་ཤཱི་ལ་ཞུ་མཁན་ཅིག་ཡོད་ཀྱག་ལེ་ཧ་ལ་ལེ། འོ་དེ་བྲམ་ཟེ་གུ་ཡ་ཤཱི་ལ་ཞུ་མཁན་པའི་ཀ་ནི་དེ་ནི་སྒྲོལ་མའི་རྒྱུད་དེ་ནི་དབང་དང་གདམས་ངག་ཧ་ལ་ལེ། དེ་ནི་མ་མང་པོ་ཞིག་དེ་ནི་གདམས་ངག་མང་པོ་ཞིག་ཐོབ་པ་མཛད་དེ་དེ་ནི་བདེན་པ་དང་གྲུབ་པ་དང་ཧ་ལ་ལེ། དེ་ནི་དངོས་གྲུབ་ཐོབ་སྟེ་དག་ས་དེ་ནི་ང་ཏང་ཨོ་ཌི་ཡ་ན་མཁའ་འགྲོའི་གནས་ཞུ་ནོག་པ་ད་ལེ། འོ་དེ་ཨོ་ཌི་ཡ་ན་མཁའ་འགྲོའི་གནས་ནི་ད་རེ་དང་གསུང་བ་མ་མཛད་ས་དེ་ནི་ང་ཏང་ཞུ་བ་མཛད་དེ་ནོག་པ་ལེ། དང་ཨོ་ཌི་ཡ་ན་དེ་ནི་དག་ས་ང་ཏང་གཏེར་ལ་སྦ་མཛད་མཁན་ནི་དེ་ནི་ཨོ་ཌི་ཡ་ན་ནི་དེ་ནི་མཁའ་འགྲོའི་གནས་ནི་ཧ་ལ་ལེ། དེ་ནི་མཁའ་འགྲོའི་གནས་ནི་དེ་ནི་སྒྲོལ་མའི་རྒྱུད་སོགས་སྤྱན་དྲངས་ཏེ་ཧ་ལ་ད་དེ་དེ་ནི་བདེན་པའི་ཞུ་བ་མཛད་དེ་དེ་ནི་ཨོ་ཌི་ཡ་ན་མཁའ་འགྲོའི་གནས་ནི་དེ་ནི་ཞུ་བ་མཛད་དེ་དེ་ནི་སློབ་དཔོན་ཧ་ཡ་གོ་ཤ་ཞུ་མཁན་ལ་གསུང་བ་མཛད་ཀྱག་གསུངས་འདུག་ག་ལེ། སློབ་དཔོན་ཧ་ཡ་གོ་ཤ། དེ་ནི་སློབ་དཔོན་ཧ་ཡ་གོ་ཤས་དེ་ནི་སློབ་དཔོན་ཆེན་པོ་ཀླུ་སྒྲུབ་ལ་སལ་ལ་མཛད་ཀྱག་མོལ་འདུག་ག། དེ་གདམས་པ་ཙོགས་པོ་ད་ལེ་ཁོང་ངི་དེ་ནི་ད་གདམས་པ་ཞུ་ནོག་ཧེ་རེ། གདམས་པ་ཞུ་ན་ད་ང་ཏང་ཟེར་ན་ཧོ་ལི་ཨིན་སི་ཊྲག་ཤན། ཧོ་ལི་ཨིན་སི་ཊྲག་ཤན་དེ་ནི་ལི་ནེཇ་ཞུ་ནོག། ད་གཅིག་ན་གཅིག་བརྒྱུད་དེ་སྒྲོལ་མའི་དེ་ནི་རྒྱུད་པོ་གསུང་བ་མཛད་ཀྱག་པ་ལེ། འོ་ད་དེ་སྟིང་ནི་དེ་ནི་ང་ཏང་ད་སློབ་དཔོན་དག་ས་ཧ་ཡ་གོ་ཤས་དེ་ནི་སུ་ཡ་སལ་ལ་མཛད་འདུག་ཟེར་ན་དེ་ནི་དཔལ་མགོན་འཕགས་པ་ཀླུ་སྒྲུབ། དེ་ནི་ནཱ་གཱརྫུན་ལ་སལ་ལ་མཛད་ཀྱག། དེ་ནི་ནཱ་གཱརྫུན་ནི་དེ་ནི་ཨཱརྱ་དེ་བ་སལ་ལ་མཛད་ཀྱག། ཧ་ལ་ལེ་འཕགས་པ་ལྷ་སལ་ལ་མཛད་ཀྱག། ཁོང་ངི་དེ་ནི་སྒྲ་གཅན་འཛིན་བཟང་པོ་ཆུང་བ་བཞུགས་ཏེ་ད་ཆེ་ཆུང་གཉིས་བཞུགས་ཏེ་ནོག་པ། སྒྲ་གཅན་འཛིན་བཟང་པོ་དེ་ནི་ང་ཏང་ཁོང་ང་གསུང་བ་མཛད་ཀྱག་ཧ་ལ་ལེ། དེ་ནི་སྒྲ་གཅན་འཛིན་བཟང་པོས་དེ་ནི་ཁོང་ངི་དེ་ནི་སློབ་དཔོན་ཇ་ཡ་དེ་ནི་ཤེས་ཁྲ་ཞུ་མཁན་པ་གསུང་བ་མཛད་ཀྱག། ད་ལེ་དེ་ནི་སློབ་དཔོན་ཇ་ཡ་ཤེས་ཁྲས་དེ་ནི་ཀ་ནི་དེ་ནི་ཁ་ཆེ་དྷརྨ་བྷ་དྲའི་དེ་ནི་ཞུ་བ་མཛད་ཀྱག། ཁ་ཆེ་དྷརྨ་བྷ་དྲ། འོ་ད་ཁ་ཆེ་དྷརྨ་བྷ་དྲའི་ཀ་ནི་དེ་ནི་ནཱ་ག་མི་ཏྲ་ཞུ་མཁན་པའི་དེ་ནི་ནཱ་ག་མི་ཏྲ་སལ་ལ་མཛད་ཀྱག། འོ་ད་ནཱ་ག་མི་ཏྲའི་དེ་ནི་ཁ་ཆེ་སློབ་དཔོན་ཆེན་པོ་དེ་ནི་མདང་ང་ལ་ཞུ་མཁན་ནང་བཞིན་དེ་ནི་ཉི་མ་སྦས་པ་ཞུ་མཁན་པ་གསུང་བ་མཛད་ཀྱག། འོ་ད་ཉི་མ་སྦས་པའོ་ཧ་ལ་དེ་ནི་ཉི་མ་སྦས་པ་བ་དེ་ནི་གདམས་པ་མཛད་ཀྱག། གདམས་པ་མཛད་ཀྱག་མ་ནི་ཁོང་ནི་སལ་ལ་མཛད་ཀྱག་ཞུ་ནོག། འོ་ད་ཨི་བ་དེ་ནི་ང་ཏང་སྒྲོལ་མའི་འབྱུང་ཁུངས་ཞུ་ནོག་པ། ད་སྒྲོལ་མའི་འབྱུང་ཁུངས་ཟེར་དེ་ནི་རྒྱུད་ལ་བརྟེན་ན་མཛད་དེ་ཁོང་ནི་དེ་ནི་ཏན་ཏྲ་དེ་ནི་ཏན་ཏྲ་བ་བརྟེན་ན་མཛད་དེ་སྒྲུབ་ཐབས་དང་དེ་ནི་སྒྲོལ་མ་རྗེ་བཙུན་སྒྲོལ་མ་ང་ཏང་ཀ་ཟུག་ག་སྒྲུབ་པ་མཛད་ཅིན་དེ་ནི་དེ་བའི་དབང་དང་ཆོ་ག་སོགས་དེ་ནི་གཞུང་ཙོགས་པོ་ད་ཁོང་ནི་ལི་ཊེ་རེ་ཅར་ཞུ་ནོག་ད་གཞུང་དེ་ནི་གཞུང་ 13 ཙམ་ཅིག་མཛད་ཀྱག་མོལ་འདུག་ག་ལེ། བདེན་པའི་ད་དེ་ང་ཏང་ཟེར་ན་ལི་ཊེ་རེ་ཅར་ཙོགས། བདེན་པའི་དེ་ནི་ཌིཔ་ལི་ཊེ་རེ་ཅར་ཧ་ལ་གཞུང་ 30 ཙམ་ཞིག་མཛད། 13 ཙམ་ཞིག་ 13 ཙམ་ཞིག་མཛད་པིན་མོལ་འདུག་ག་ལེ། འོ་ད་དེའི་སྟིང་ནས་དེ་ནི་སློབ་དཔོན་ཐམས་ཅད་མཁྱེན་པ་ཧ་ལ་ དེའི་སྟིང་ནེ་དེ་ནེ་སློབ་དཔོན་ཐམས་ཅད་མཁྱེན་པའི་དེ་ནེ་བཤེས་གཉེན་ཞེས་ཏེ་དེ་ནེ་སྒྲོལ་མ་དངོས་སུ་འོ་དེ་སློབ་དཔོན་ཐམས་ཅད་མཁྱེན་པའི་བཤེས་གཉེན་ཞུ་མཁན་ཅིག་ཡོད་ཀྱག། འོ་དེ་ཁོང་ངི་ནེ་སྒྲོལ་མ་དངོས་སུ་དེ་ནེ་རྗེས་སུ་བཟུང་སྟེ་ཧ་ལ་ད་སྒྲོལ་མ་ཁོ་ར་བདེན་པའི་སྒྲོལ་མའི་ཞལ་གཟིགས་བྱུང་ང་མཛད་དེ་རྗེ་བཙུན་སྒྲོལ་མའི་ཞལ་གཟིགས་ཨཱརྱ་ཏཱ་རེ་ཞལ་གཟིགས་བྱུང་ང་མཛད་དེ་དེ་ནེ་ཁོང་ལ་དེ་ནེ་གྲུབ་པ་ཐོབ་སྟེ་ཀ་ཟུག་ཞིག་ཀྱག་ཟེར་ན་དེ་ནེ་མེ་ཕུང་དེ་ནེ་ཆུར་བསྒྱུར་བ་མེ་ཕུང་པོ་ཚང་མ་མེ་ཚང་མ་དེ་ནེ་ཆུའི་ནང་བསྒྱུར་ཐུབ་མཁན་ནི་དེ་ནེ་རྫུ་འཕྲུལ་ལ་མངའ་བརྙེས་པ་ཁོང་ང་གནང་མཛད་ཀྱག་མོལ་འདུག། ཁོང་ང་སལ་ལ་མཛད་ཀྱག་མོལ་འདུག། འོ་ད་དེའི་སྟིང་ནེ་དེ་ནེ་བར་སྐབས་ཤིག་ག་དེ་ནེ་རྒྱུད་པོ་ཡང་ཙ་པིག་ཞིག་ཉན་ཆ་ཙོགས་པོ་ད་ས་ན་མཛད་ཅེས་དང་ཤ་ད་མཛད་ཅེས་པོ་ཅུང་ཟད་ཙ་པིག་ཞིག་ཡང་ཉུང་ཁྱོད་དེ་ནུབ་པ་མཛད་ཀྱག་མོལ་འདུག། འོ་ད་དེ་ནུབ་པ་ཅན་ཕྱི་དེའི་སྟིང་ནེ་དེ་ནེ་སློབ་དཔོན་ཆེན་པོ་དེ་ནེ་ཏེ་ལོ་པ་དག་ས་གྲུབ་ཆེན་ཏེ་ལོ་པ་དེ་ནེ་ཏེ་ལོ་པ་དེ་ནེ་གྲུབ་པ་ཐོབ་པ་མཛད་དེ་དེ་ནེ་ཨུ་རྒྱན་གྱི་ཡུལ་ཟེར་ཏེ་དག་ས་ང་ཏང་ཨུ་རྒྱན་ནི་ཡུལ་ཨོ་ཌི་ཡན་ཧ་ལ་ཨུ་རྒྱན་ནི་ཡུལ་དུ་ཕེབས་ཏེ་དེ་ནེ་ལྷ་མོ་སྒྲོལ་མ་ཁོང་རང་དེ་ནེ་རྗེ་བཙུན་སྒྲོལ་མ་ཁོང་རང་དངོས་ཀྱི་མདུན་ནེ་དེ་ནེ་ཨི་རྒྱུད་པོ་དང་དེ་ནེ་དབང་དང་མན་ངག་ཚང་མ་པ་དཔུང་པ་གང་བྱོའི་ཚུན་ལ་མན་ཙམ་ཞིག་ཡོད་ན་དེ་ཚང་མ་དེ་ནེ་གྲུབ་ཆེན་ཏེ་ལོ་པས་དེ་ནེ་ཞུ་བ་མཛད་ཀྱག་མོལ་འདུག་ག་ལེ། ད་ཨུ་རྒྱན་གྱི་ཡུལ་དུ་ཕེབས་ཏེ་དེ་ནེ་རྗེ་བཙུན་སྒྲོལ་མ་ཁོང་རང་དངོས་ནེ་དེ་ནེ་རྗེ་བཙུན་སྒྲོལ་མའི་སྐུ་མདུན་ནེ་དེ་ནེ་རྗེ་བཙུན་ཏེ་ལོ་པས་དེ་ནེ་གདམས་ངག་ཚང་མ་ཞུ་བ་མཛད་པིན་མོལ་འདུག་ག། འོ་ད་དེས་དེ་ནེ་རྗེ་བཙུན་ཏེ་ལོ་པས་དེ་ནེ་དཔལ་ནཱ་རོ་པ་ཆེན་པོ་ལ་གདམས་པ་མཛད་ཀྱག། དེ་ནེ་དག་ས་ང་ཏང་རྗེ་བཙུན་ནཱ་རོ་པ་གདམས་པ་ཁོང་ལ་སལ་ལ་མཛད་ཀྱག། དེ་ནེ་རྗེ་བཙུན་ནཱ་རོ་པས་དེ་ནེ་ཌོམ་བི་པ་གནང་ང་མཛད་ཀྱག། ཌོམ་བི་པ་ཧ་ལ། དེ་ནེ་ཌོམ་བི་པས་དེ་ནེ་སློབ་དཔོན་ཀུ་ས་ལ་བྷ་དྲ་ཞུ་མཁན་པ་གསུང་ང་མཛད་ཀྱག། ཀུ་ས་ལ་བྷ་དྲ་ཧ་ལ་ལེ། ཁོང་ངི་དེ་ནེ་སློབ་དཔོན་དེ་ནེ་ཨ་སི་ཏ་གྷ་ན་ཞུ་མཁན་པ་སལ་ལ་མཛད་ཀྱག། ད་སུའི་ཞུ་ན་སློབ་དཔོན་ཀུ་ས་ལ་བྷ་དྲས་དེ་ནེ་སློབ་དཔོན་ཨ་སི་ཏ་གྷ་ན་གསུང་ང་མཛད་ཀྱག། དེ་ནེ་ཁོང་ངི་དེ་ནེ་ཡེ་ཤེས་བཤེས་གཉེན་ཞུ་མཁན་པ་དེ་ནེ་སལ་ལ་མཛད་ཀྱག། དེ་ནེ་དེས་དེ་ནེ་ཁོང་ངི་དེ་ནེ་གྲུབ་ཆེན་ཞི་བ་སྦས་པ་སལ་ལ་མཛད་ཀྱག། དག་ས་ཡེ་ཤེས་བཤེས་གཉེན་ནི་དེ་ནེ་གྲུབ་ཆེན་ཞི་བ་སྦས་པ་དེ་ནེ་སལ་ལ་མཛད་ཀྱག། ཡང་དེ་ནེ་དེའི་སྟིང་ནེ་ཡང་ཏེ་ལོ་པའི་སློབ་མ་དེ་ནེ་གྲུབ་ཐོབ་རོལ་པའི་རྡོ་རྗེ་ཧ་ལ་རྡོ་རྗེ་ཁོང་ངི་དེ་ནེ་རཱ་ཧུ་ལ་གུཔྟ་སལ་ལ་མཛད་ཀྱག། འོ་ད་རཱ་ཧུ་ལ་གུཔྟའི་སྟིང་ནེ་དེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤ་དི་པཾ་ཀར་ཤྲཱི་ཛྙཱ་ན་ཤྲཱི་ཛྙཱ་ན་ལ་དེ་ནེ་སལ་ལ་མཛད་ཀྱག་ཟེར་ནོག། འོ་ད་འོ་ཡི་བོ་དེ་ནེ་ཁོང་ངི་དེ་ནེ་ཇོ་རྗེ་དཔལ་ལྡན་ཨ་ཏི་ཤ་དི་པཾ་ཀར་ཤྲཱི་ཛྙཱ་ན་དེ་ནེ་ཁོང་ངི་ཐུགས་དམ་མེ་དེ་ནེ་བདེན་པའི་ད་པད་སྒྲོལ་མ་ཁོ་རང་ང་ད་ང་ཏང་ལྷ་གཙོ་ཙོགས་པོ་དེ་ནེ་ཁོ་རང་ཐུགས་ལ་དེ་ནེ་ང་ཏང་ཊིཊ་ལེ་རི་ཌེ་ཊིས་ཞུ་ཅེན་པ་ཐུགས་ལ་གདམས་པ་མཛད་ཅེས་ཟེར་ཏེ་ལྷ་གཙོ་བོ་དེ་ནེ་རྗེ་བཙུན་སྒྲོལ་མ་ཁོང་རང་རང་མཛད་དེ། མ་ནེ་དེ་ནེ་སྐུ་ན་མ་ནེ་ཆུང་ནེ་དུས་ནེ་ཕར་ལ་མ་ནེ་དེ་ནེ་རྗེ་བཙུན་སྒྲོལ་མ་དུས་རྒྱུན་རྒྱུན་མ་ཆད་ད་དེ་ནེ་ཅི་ག་མཛད་འདུག་མོལ་འདུག་པ། དེ་ནེ་ཞལ་གཟིགས་པིན་མོལ་འདུག་པ། དག་ས་ང་ཏང་ཇོ་རྗེ་དི་པཾ་ཀར་ཤྲཱི་ཛྙཱ་ན་བདེན་པའི་དེ་ནེ་མ་ནེ་སྐུ་ན་ཕྲ་མོའི་དུས་ནེ་ཕར་ལ་དེ་ནེ་རྟག་ཏུ་མ་ནེ་དུས་རྒྱུན་དེ་ནེ་རྗེ་བཙུན་སྒྲོལ་མའི་དེ་ནེ་ང་ཏང་རྒྱུན་ཧ་ལ་ལེ་རྒྱུན་ཆད་མེད་པ་དེ་ནེ་ཞལ་གཟིགས་པིན་མོལ་འདུག་པ། འོ་ད་འི་བར་དུ་དེ་ནེ་ང་ཏང་ཅི་ཀྱག་ཟེར་ན་ད་རྗེ་བཙུན་དེ་ནེ་དག་ས་ང་ཏང་རྗེ་བཙུན་སྒྲོལ་མའི་དེ་ནེ་རྒྱུད་ཙོགས་པོ་དེ་ནེ་ང་ཏང་ཐུན་མོང་དུ་དེ་ནེ་ང་ཏང་ཇོ་རྗེ་དཔལ་ལྡན་ཨ་ཏི་ཤ་བར་དུ་དེ་ནེ་སྒྲོལ་མའི་རྒྱུད་པོ་ཕེབས་མཁན། ད་དེའི་སྟིང་ནེ་དེ་ནེ་བོད་དུ་ད་འི་དག་ས་རྒྱ་གར་འཕགས་པའི་ཡུལ་ནེ་དེ་ནེ་དག་ས་ད་བོད་ལ་རྗེ་བཙུན་སྒྲོལ་མའི་རྒྱུན་ཁྱེར་པོ་ཀ་ཟུག་ག་དེ་ནེ་ཕེབས་ཀྱག་ཟེར་ན་ཀ་ཟུག་ག་དེ་ནེ་སླེབས་ཀྱག་ཟེར་ན་འོ་ད་ཇོ་རྗེ་དཔལ་ལྡན་ཨ་ཏི་ཤ་བརྒྱུད་དེ་དེ་ནེ་བདེན་པའི་ད་བོད་ལ་ཕེབས་མཁན་པོ་དེ་ནེ་ང་ཏང་ཐོ་རེ་ཡང་དུམ་བུ་དེ་ནེ་འི་ཀ་ནེ་ང་ཏང་འཕྲོ་མཐུད་དེ་དེ་ནེ་ཐོ་རེ་ཞུ་ཅེས་སི་བརྩོན་འགྲུས་ཅོ་ཨིན། དེ་ནེ་ཚང་མ་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཇུ་ལེ། ཐུགས་རྗེ་ཆེ།